ଖାଇଛୁ? ଖାଇଛି ଇପି। ଯୋଉ ଇପି। ଇପି ହଁ। ତୋର 1 2 ହେଲାଣି? ନାଇଁ। ଆଉ ନାଇଁ। ଆଉ କିଛି ହେଇନି? 1 2 ଏକ ଦୁଇ ଚାରି କୋଉ ଯାଇ 10 ମଗେଇଲୁ? 1 2 ହଁ 3 4 5 6 7 8 9 1 0 10। ତାପରେ 1 ରେ 1 11 1 ରେ 1 11 1 ରେ 2 12 1 3 13 13 1 ରେ 4 14 14 1 ରେ 5 15 15 1 ରେ 6 16 1 ରେ 7 17 1 ରେ 8 18 1 ରେ 9 19 19 2 ରେ 0 20 20 ତାପରେ କହ 1 ଠୁ 1 1 2 3 4 5 6 7 8 9 1 ରେ 0 10 ତାପରେ ତୁ ଶିଖେଇଲେ ନା କଣ? 1 ରେ 1 11 1 2 12 1 3 13 13 1 4 14 1 ରେ 5 15 1 6 16 1 6 16 1 7 17 1 7 17 1 ରେ 8 18 1 ରେ 9 19